ຫຼັງຈາກທີ່ໄດ້ເບິ່ງໄດ້ຊົມແລ້ວກະຄິດເຫັນພິຈາລະນາເບິ່ງ ແມ່ນຄວາມຕູ້ຄຳເວົ້າບໍ່ ພີ່ນ້ອງເອີຍເນາະ. ທາງບ່າວນ້ອຍປາກເຊທີ່ເພິ່ນໄດ້ເວົ້າອອກມາຫັ້ນເນາະ ດູຖູກເດັກປ້ຳ ພີ່ນ້ອງເອີຍເນາະ. ແຖມເພິ່ນຍັງເວົ້າໄດ້ວ່າ ເພິ່ນຂຽນກັບເປັນພາສາອັງກິດໄວ້ຢູ່ ແກັສໂຊຮອລກັບດີເຊລ ເພິ່ນວ່າ ພີ່ນ້ອງ ບັດເພິ່ນຂຶ້ນລົດ. ສຸກແລ້ວ ສຸກແລ້ວຄັບປ້າ ອ່ອນໆເລີຍ. ແຖມບອກວ່າບໍ່ໄດ້ສັງເກດ ເພິ່ນວ່າເນາະ. ເລື່ອງທີ່ເພິ່ນບໍ່ຢາກໃຫ້ເຈົ້າເຮັດ ເຈົ້າທຳ ເລື່ອງເພິ່ນບໍ່ຢາກໃຫ້ເຈົ້າສັງເກດ ເຈົ້າຄືຮູ້ຄືເຫັນແທ້ ບ່າວນ້ອຍເອີຍເນາະ. ເຈົ້າຢ່າດູຖູກເດັກປ້ຳອີກນະເນາະ. ເຖິງເຂົາຈະເປັນເດັກຢູ່ບ້ານນອກບ້ານນາ ແຕ່ເຂົາກະ ນັ້ນແຫຼະພີ່ນ້ອງເອີຍເນາະ. ເຖິງເຂົາຈະເປັນເດັກບ້ານນອກເນາະ ຫຼືວ່າເປັນຄົນທຳມະດາເນາະ ແຕ່ວ່າຄວາມຮູ້ເຂົາກະ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ, ບໍ່ວ່າຊິເປັນ FC ຝັ່ງໄທຝັ່ງລາວ ຫຼືວ່າຕ່າງປະເທດ, ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍເນາະ. ມາເຈີມາພໍ້ຕູ້ຄຳມື້ນີ້ ພີ່ນ້ອງເອີຍເນາະ, ກະຢູ່ໝ່ອງເຮັດການເຮັດງານ ພີ່ນ້ອງເອີຍເນາະ, ນັ່ງລໍເຂົ້າວຽກເຂົ້າງານ ພີ່ນ້ອງເອີຍເນາະ. ມາມື້ນີ້ພີ່ນ້ອງເອີຍເນາະ ກໍຄືເກົ່າຄືເດີມ. ເປັນຈັ່ງໃດພີ່ນ້ອງ FC ທຸກຄົນ ຫຼັງຈາກທີ່ວ່າຕູ້ຄຳໄດ້ລົງຄລິບບ່າວນ້ອຍປາກເຊໄປເນາະ ພີ່ນ້ອງເນາະ, ລົງຄລິບບ່າວນ້ອຍປາກເຊໄປຫັ້ນກະ ຫຼາຍຄົນກະໄດ້ເບິ່ງໄດ້ຊົມເນາະ ຫຼືວ່າ FC ກໍມາຄອມເມັນ, ບາງຄົນກໍວ່າຈະໄປໃຫ້ຂ້າທຳໄມເນາະ, ບາງຄົນກໍວ່າຈະໄປຖ່າຍຄລິບອີ່ຫຍັງຕ່າງໆເນາະ. ຕູ້ຄຳກໍຢາກບອກວ່າ ຄືຕູ້ຄຳເນີ້ຍຕິດຕາມເນາະ, ຕິດຕາມເລື່ອງຫຍັງ? ຕິດຕາມເລື່ອງທີ່ວ່າກົດໝາຍເນີ້ຍ ຈະທຳໄດ້ຈິງບໍ່ ພີ່ນ້ອງເອີຍເນາະ. ເປັນຫຍັງຄືເຫັນບ່າວນ້ອຍລາວກໍໃຊ້ຊີວິດແບບສະບາຍໆເນາະ, ແລ້ວກໍເຫັນທັງຄລິບໜຶ່ງທີ່ລາວໄດ້ກົດເງິນອອກມາໂຊ ພີ່ນ້ອງເອີຍເນາະ, ກົດເງິນອອກມາໂຊ ແລະ ມີພີ່ນ້ອງຄົນໄທ ຫຼືວ່າ FC ເນີ້ຍ ຄອມເມັນວ່າເອົາເງິນໄປຄືນເຂົາດ້ວຍ. ບ່າວນ້ອຍປາກເຊກໍບອກວ່າ ເອົາເງິນໄປຄືນໃຜ? ຜົມໄປເປັນໜີ້ໃຜ? ລາວວ່າຈັ່ງຊີ້ເນາະ ພີ່ນ້ອງເນາະ. ແລະ ລາວກະອອກມາເວົ້າໃນຄລິບວ່າ ບາງຄອມເມັນກະຮຸນແຮງ ເພິ່ນວ່ານະ ພີ່ນ້ອງເອີຍເນາະ. ແຕ່ຄລິບນີ້ ບ່າວນ້ອຍປາກເຊເນີ້ຍ ຮູ້ສຶກວ່າບ່າວນ້ອຍປາກເຊເນີ້ຍຈະໄປດູຖູກເດັກປ້ຳ ດູຖູກເດັກປ້ຳ. ແທ້ຈິງແລ້ວຄົນທີ່ບໍ່ຮູ້ເນາະ ຕູ້ຄຳຊິເວົ້າວ່າໂງ່ ຫຼືວ່າຫຍັງກະແນວນັ້ນເນາະ, ທີ່ຈິງແລ້ວນະ ຄົນທີ່ປຶກ ຫຼືວ່າຄົນທີ່ບໍ່ຮູ້ນະ ຄືບ່າວນ້ອຍປາກເຊ ພີ່ນ້ອງເອີຍເນາະ. ນັ້ນແຫຼະ ພີ່ນ້ອງເອີຍເນາະ, ເຮົາກໍມາຕໍ່ກັນເລີຍ. ຄືຄົນທີ່ໂງ່ເນີ້ຍ ຄົນທີ່ໂງ່ ຄົນທີ່ປຶກ ຫຼືວ່າຄົນທີ່ບໍ່ຮູ້ນະ ຄືໂຕບ່າວນ້ອຍເອງເນາະ. ຕູ້ຄຳໄດ້ເບິ່ງແລ້ວກະຢາກຫົວເນາະ, ລາວວ່າແນວນີ້ ພີ່ນ້ອງເອີຍເນາະ. ກ່ອນຕູ້ຄຳຈະພາໄປເບິ່ງໄປຊົມຄລິບແຫຼະ ຕູ້ຄຳຈະເວົ້າກ່ອນເນາະ ພີ່ນ້ອງເນາະ. ແນວນີ້ລາວວ່າ ລາວໄປເຕີມເງິນ ເອີຍ ລາວໄປເຕີມນ້ຳມັນເນີ້ຍ ເງິນ 400,000 ກີບເນີ້ຍ ຊິໄດ້ຈັກລິດເນາະ, ອັນນີ້ເຂົ້າໃຈ. ແຕ່ລາວບອກວ່າ ຊິໄປຖາມເດັກປ້ຳວ່ານ້ຳມັນນີ້ມາແຕ່ໃສເນາະ, ນ້ຳມັນນີ້ມາແຕ່ໃສ ແລະ ຊິຖາມເດັກປ້ຳວ່າເພິ່ນຊິຮູ້ບໍ່ເນາະ ວ່າແອັດຊັງ ຫຼືວ່ານ້ຳມັນແກັສໂຊຮອລ ຫຼືດີເຊລເນາະ ຫຼືວ່າ 91 95 ອີ່ຫຍັງປະມານນີ້ນະ ພີ່ນ້ອງເອີຍເນາະ. ແນ່ນອນພີ່ນ້ອງເອີຍ ມັນເປັນຄົນລະປະເທດແລ້ວເນາະ. ນ້ຳມັນນຳເຂົ້າຈາກປະເທດອື່ນເນີ້ຍ ກັບໄປພຸ້ນ ເຂົາກໍຕ້ອງໃສ່ພາສາລາວ ແຕ່ວ່າ ນ້ຳມັນນະ ມັນກໍຄືນ້ຳມັນອັນດຽວກັນເນາະ. ດັ່ງເຊັ່ນໄທເນີ້ຍ ນຳເຂົ້າຈາກປະເທດອື່ນ ພໍມາແລ້ວກໍຕ້ອງຕິດໂລໂກ້ເປັນຂອງໄທເນາະ. ສິນຄ້າກໍອັນດຽວກັນ ແຕ່ວ່າມັນມາຢູ່ປະເທດນີ້ແລ້ວ ເຮົາກໍຕ້ອງໃສ່ຊື່ປະເທດນີ້ ແມ່ນບໍ່? ອັນນີ້ໃນຄວາມທີ່ວ່າຕູ້ຄຳເຂົ້າໃຈໄດ໋. ດັ່ງເຊັ່ນ ອີ່ຫຍັງກໍແລ້ວແຕ່ເນາະ ທີ່ວ່າເປັນມີຍີ່ຫໍ້ ຫຼືວ່າໂລໂກ້ນີ້ ພໍນຳເຂົ້າໄປປະເທດເຮົາແລ້ວ ເຮົາກໍຕ້ອງປ່ຽນໃສ່ຊື່ເປັນພາສາລາວ ຫຼືເປັນພາສາອັງກິດເນາະ ພີ່ນ້ອງເນາະ. ແລະບັດນີ້ລາວວ່າ ລາວນີ້ໄປຂຽນວ່າກາຊວນກັບແອັດຊັງ ລາວວ່າເນາະ ພີ່ນ້ອງ. ທີ່ຈິງແລ້ວນະ ມັນມີພາສາອັງກິດທີ່ເພິ່ນຂຽນກັບລົງຫັ້ນໃຫ້ຢູ່ເນາະ ພີ່ນ້ອງ. ແກັສໂຊຮໍກັບດີເຊວເນີ້ຍ ພາສາອັງກິດເຂົາຈະຂຽນໄວ້ຢູ່ເນາະ ມີພາສາອັງກິດຢູ່. ຊຶ່ງບ່າວນ້ອຍປາກເຊເນີ້ຍບໍ່ຮູ້ເລື່ອງເລີຍ. ແຖມໄປຖາມເດັກປ້ຳ ເດັກປ້ຳກໍຕອບວ່າ ແມ່ນ ອັນນີ້ດີເຊວ ຢູ່ໄທກໍດີເຊວ ຢູ່ລາວກາຊວນ ເຂົາແຮ່ງຕອບກ່ອນເພິ່ນ ພີ່ນ້ອງເອີຍເນາະ. ນີ້ແຫຼະ ບ່າວນ້ອຍປາກເຊຄິດວ່າຕົວເອງເນີ້ຍສະຫຼາດ ນັ້ນແຫຼະ ພີ່ນ້ອງເອີຍເນາະ. ບ່າວນ້ອຍນີ້ຄິດວ່າຕົວເອງນີ້ຮູ້ຈັກເບິດທຸກຢ່າງເນາະ ຄິດວ່າຕົວເອງນີ້ສະຫຼາດ. ນີ້ແຫຼະເນາະ ບ່າວນ້ອຍເຖິງລົງມືກັບໝູ່ກັບພວກ ລີດໄຖເງິນ ທຳໂຕເປັນມິດສາຊີບ ກໍເພາະຄວາມໂອຫັງ ເພາະຄວາມອວດດີຈັ່ງຊີ້ແຫຼະ ພີ່ນ້ອງເອີຍເນາະ. ໃນມຸມຂອງຕູ້ຄຳນີ້ ຕູ້ຄຳມອງວ່າລາວດູຖູກໄດ໋ ພີ່ນ້ອງ ລາວດູຖູກເດັກປ້ຳເນາະ. ໃນມຸມມອງຂອງຕູ້ຄຳໄດ໋ ຄິດວ່າຄືກັນກັບຕູ້ຄຳບໍ່ເນາະ? ເພາະວ່າລາວວ່າຊິລົງໄປຖາມວ່າ ເດັກປ້ຳນີ້ຊິຮູ້ບໍ່ 91 95 ຫຼືວ່າດີເຊວເນີ້ຍ ມັນຄືນ້ຳມັນອີ່ຫຍັງວ່າຊັ້ນ. ເອົາ ຖ້າວ່າຕູ້ຄຳເວົ້າເອົາ ຫຼືວ່າຕູ້ຄຳເວົ້າຫຼິ້ນ ຫຼືວ່າຕູ້ຄຳເວົ້າອີ່ຫຍັງບໍ່ ກະດຽວຕູ້ຄຳຈະພາໄປເບິ່ງໄປຊົມຄລິບຂອງເພິ່ນເນາະ ຈັກໜ້ອຍໜຶ່ງ. ແຕ່ຖ້າວ່າຕູ້ຄຳເວົ້າຜິດພາດປະການໃດເນາະ ເວົ້າບໍ່ມ່ວນ ບໍ່ເໝາະສົມ ກໍກາບຂໍໂທດຂໍອະໄພນຳຫຼາຍໆເດີ ພີ່ນ້ອງເອີຍເນາະ. ລາງເທື່ອຕູ້ຄຳອາດຈະຮູ້ເທົ່າບໍ່ເຖິງການເນາະ ແຕ່ວ່າກໍໃຫ້ FC ຄອມເມັນຕັກເຕືອນບອກໄດ້ ພີ່ນ້ອງເອີຍເນາະ. ຕູ້ຄຳພ້ອມຮັບຟັງ ແລະ ເກັບເອົາໄປພິຈາລະນາ ປັບປຸງຕົວເອງໃໝ່ ພີ່ນ້ອງເອີຍເນາະ. ສຳລັບຄລິບນີ້ຕູ້ຄຳກໍບໍ່ໄດ້ມີເລື່ອງ ຫຼືວ່າຄຽດຊັງອີ່ຫຍັງດອກ ພີ່ນ້ອງເອີຍເນາະ. ພຽງແຕ່ວ່າຢາກບອກບ່າວນ້ອຍວ່າ ທຸກຄົນນະ ເຂົາຊິເອົາພະນັກງານມາເປັນເດັກປ້ຳເນີ້ຍ ເຂົາກໍພໍຮູ້ເນາະ ພີ່ນ້ອງເອີຍເນາະ. ແຖມລາວກໍຍັງວ່າໄດ້ ພີ່ນ້ອງວ່າບໍ່ໄດ້ສັງເກດລາວ ພີ່ນ້ອງເອີຍເນາະ. ເອົາ ໄປ ຊິເປັນຈັ່ງໃດກໍໄປເບິ່ງໄປຊົມຄລິບນຳກັນ. ກ່ອນໄປກໍຂໍຂອບບຸນຂອບຄຸນ FC ຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ແລະ ກົດຕິດຕາມເນາະ ກົດ Subscribe ກົດເບິ່ງໂຄສະນາໃຫ້ຕູ້ຄຳ. ຂອບບຸນຂອບຄຸນຫຼາຍໆເດີເນາະ. ຄລິບນີ້ພາບບໍ່ນິ່ງ ສຽງບໍ່ອັນນັ້ນແດ່ ກໍກາບຂໍໂທດຂໍອະໄພນຳ ເພາະວ່າໃຊ້ມືຈັບເອົາເນາະ ມັນກໍຈະປວດເນາະ ພາບມັນກໍຈະບໍ່ນິ່ງຫັ້ນນະ. ເອົາ ໄປເບິ່ງໄປຊົມນຳກັນເລີຍພີ່ນ້ອງ. ສຳລັບເລື່ອງລາວບ່າວນ້ອຍປາກເຊເປັນຈັ່ງໃດເນາະ ດຽວເຮົາຈະລົງຄລິບສຸດທ້າຍໃຫ້ເບິ່ງອີກຄລິບໜ້າ. 200,000 300,000 400,000 ກີບນະ ມາເບິ່ງກັນພີ່ນ້ອງນະຄັບ ມາເບິ່ງກັນ ມາດູກັນວ່າຝັ່ງລາວເນີ້ຍນະ ຄົນເຕີມນ້ຳມັນເນີ້ຍ ເດັກປ້ຳຝັ່ງລາວເນີ້ຍ ເຂົາຈະຮູ້ໄໝວ່ານ້ຳມັນເນີ້ຍຊື່ອະໄລ ມາຈາກໄຫນນະຄັບ ຄືຝັ່ງໄທຈະເປັນນ້ຳມັນດີເຊວ ເບນຊິນ ແກັສໂຊຮໍ ໃຊ່ໄໝ ເຕີມນ້ຳມັນມໍເຕີໄຊກໍຈະເປັນພວກ 91 95 ເນາະ ແກັສໂຊຮໍ 91 ເບນຊິນ 91 ຢ່າງงี้ ແກັສໂຊຮໍ 95 ເບນຊິນ 91 ຢ່າງงี้ເນາະ ແຕ່ຝັ່ງລາວເນີ້ຍຈະໄມ່ມີນະ 91 95 ດີເຊວ ຈະໄມ່ມີຕາມປ້າຍນະ ຈະໄມ່ໄດ້ຂຽນແບບນັ້ນນະຄັບ ຈະຂຽນວ່າແອັດຊັງກັບກາສວນນະ ຈະໄມ່ມີ 91 95 96 ອະໄລ ໄມ່ມີຄັບ ຖ້າເຕີມນ້ຳມັນມໍເຕີໄຊນະຄັບ ຫຼືວ່າປະເພດຈັກຕັດຫຍ້າເນີ້ຍນະຄັບ ກໍຈະໃສ່ເປັນແອັດຊັງນະ ຖ້າເປັນລົດຍົນກໍຈະເປັນກາສວນນະຄັບ ຈະເປັນນ້ຳມັນສີເຫຼືອງນະຄັບທຸກຄົນ ດຽວເຮົາຈະໄປຖາມເດັກປ້ຳນະ ເຂົາຮູ້ໄໝວ່ານ້ຳມັນເນີ້ຍມາຈາກໄຫນນະຄັບ ນະ ເຂົາຈະຮູ້ໄໝນະຄັບ ດຽວຈະໄປຖາມດູ ແລ້ວກໍຈະເອົາເງິນ 400,000 ໄປເຕີມນະຄັບ ດູຊິວ່າ 400,000 ກີບຈະໄດ້ກີ່ລິດນະຄັບທຸກຄົນນະ ນ້ຳມັນແນ່ນອນນະຄັບ ມາຈາກໄທແນ່ນອນນ້ຳມັນເນາະ. ໄມ່ຮູ້ວ່າເດັກປ້ຳເນີ້ຍເຂົາຈະຮູ້ຫຼືເປົ່ານະຄັບ ວ່ານ້ຳມັນເນີ້ຍມາຈາກໄທ ໄມ່ຮູ້ວ່າເຂົາຈະຮູ້ຫຼືເປົ່າ ແຕ່ແນ່ນອນນ້ຳມັນມາຈາກໄທຄັບ. ດຽວເຮົາເຖິງປ້ຳແລ້ວ ຕອນນີ້ເຮົາຖ່າຍຄລິບຢູ່ໜ້າປ້ຳນະຄັບ ຈະຊື້ນ້ຳມັນ ຈະຊື້ທັງນ້ຳມັນໃສ່ມໍເຕີໄຊກັບນ້ຳມັນໃສ່ລົດຍົນນະຄັບ ຈະຊື້ສອງຢ່າງ. ດູຊິວ່າ 400,000 ກີບເນີ້ຍຈະໄດ້ກີ່ລິດນະຄັບ. ໂອເຄ ເຖິງແລ້ວ ມາຄັບ. ໂອເຄ ເອົາແອັດຊັງ ແອັດຊັງ ແລ້ວວ່ານ້ຳມັນລົດຈັກ ເອົາ 300,000 300,000 ກີບ ນ້ຳມັນລົດຍົນ 100,000 300,000 ກີບ. ອັນນີ້ 100,000 ອັນນີ້ 100,000 ເປັນກາຊວນ ກາຊວນ 100,000 ແອັດຊັງ ແອັດຊັງ 300,000. ມາດູຊິວ່າໄດ້ກີ່ລິດ. ແນ່ ໄດ້ຈັກລິດນີ້? 4 ລິດ 5 ລິດ. ອັນນີ້ເປັນນ້ຳມັນລົດໃຫຍ່ເນາະ. ໂດຍ ນ້ຳມັນລົດໃຫຍ່ແມ່ນ 5.104 ລິດ 5 ລິດກັບ 1 ຂີດ. ອັນນີ້ເປັນມູນລະຄ່າ 100,000 ກີບ ເປັນກາຊວນ. ອັນນີ້ແອັດຊັງເນາະ ແອັດຊັງເປັນນ້ຳມັນລົດຈັກ. ຖ້າເປັນຢູ່ໄທນີ້ເຂົາເອີ້ນວ່າເບນຊິນກັບແກັສໂຊຮໍເດ້. ສອງຢ່າງເດ້ ເບນຊິນກັບແກັສໂຊຮໍເດ້. ຖ້າລົດໃຫຍ່ນີ້ແມ່ນ ດີເຊວ ດີເຊວເນາະ. ຖ້າເບນຊິນກັບແກັສໂຊຮໍນີ້ເຕີມລົດໃຫຍ່ໄດ້ບໍ່? ໄດ້. ນ້ຳມັນເຈົ້ານີ້ມາແຕ່ໃສ? ມາແຕ່ໄທບໍ່? ມາແຕ່ໄທຄືກັນ ແຕ່ມາປ່ຽນຊື່ຢູ່ພີ້. ໂອ້ ນ້ຳມັນໄທນະຄັບ ແຕ່ມາປ່ຽນຊື່. ນີ້ຊື່ເນາະ ນີ້ດີເຊວ ອັນນີ້ແກັສໂຊຮໍ. ໂອ້ ກຳກັບພາສາອັງກິດເປັນແກັສໂຊຮໍ ເປັນດີເຊວ. ອໍ ມີຂຽນກຳກັບນະຄັບທຸກຄົນ ຂຽນກຳກັບຢູ່ນີ້ ດີເຊວ ແກັສໂຊຮໍ. ແກັສໂຊຮໍເປັນລົດຈັກ ດີເຊວເປັນລົດໃຫຍ່. ໄດ້ຈັກລິດ? 12.8 ລິດ ແມ່ນ 300,000 ກີບເນາະ. 300,000 ກີບໄດ້ 12.8 ລິດ. ແກັສໂຊຮໍຈະແພງກວ່າເດີ. ອ້າວ ນັບເງິນ 400,000 ຮຽບຮ້ອຍເນາະ. ຂອບໃຈເດີ. ແກັສໂຊຮໍກັບດີເຊວ ແກັສໂຊຮໍຈະແພງກວ່ານະ. ແກັສໂຊຮໍຈະຕົກຢູ່ລິດໜຶ່ງ 23,000 ກີບ. ຖ້າເປັນດີເຊວ ດີເຊວລິດໜຶ່ງກໍຈະຕົກຢູ່ 20,000 ກີບ. ດີເຊວເປັນລົດຍົນ ເປັນລົດໃຫຍ່ນະຄັບ. ລົດຍົນລົດໃຫຍ່ກໍຈະຖືກກວ່າ ຈະຖືກກວ່າ. ລົດຍົນລົດໃຫຍ່ນີ້ກໍຈະຢູ່ທີ່ລິດລະ 20,000 ກີບ. ແຕ່ລົດມໍເຕີໄຊ ຫຼືວ່າພວກເຄື່ອງຕັດຫຍ້າອະໄລເນີ້ຍນະຄັບ ກໍຈະຕົກຢູ່ທີ່ລິດໜຶ່ງກໍ 23,000 ປາຍນະ. ມີເສດອີກນະ ເສດປະມານ 900 ກີບນີ້ແຫຼະ 23,900 ກີບນະຄັບ. ແຕ່ໄມ່ມີ 91 ນະ ໄມ່ມີເບນຊິນ ໄມ່ມີເບນຊິນ ມີແຕ່ແກັສໂຊຮໍກັບດີເຊວນະຄັບ ແຕ່ໄມ່ມີເບນຊິນນະ. ຄືກ່ອນຕົ້ນຄລິບເນາະ ຕົ້ນຄລິບບ່າວນ້ອຍບອກວ່າ ໄມ່ເຫັນຂຽນວ່າເປັນນ້ຳມັນດີເຊວເບນຊິນນະຄັບ ຄືບ່າວນ້ອຍເຂົ້າໃຈຜິດນະຄັບ ເຂົ້າໃຈຜິດເນາະ ໄມ່ໄດ້ສັງເກດ. ເອົາງ່າຍໆ ໄມ່ໄດ້ສັງເກດ ກໍຄືດີເຊວກັບເບນຊິນນະ ຈະລະບຸເປັນພາສາອັງກິດນະຄັບ ນະ ຈະລະບຸເປັນພາສາອັງກິດນະ. ຖ້າເປັນກາຊວນແອັດຊັງເນີ້ຍ ກໍຈະລະບຸເປັນພາສາລາວນະຄັບທຸກຄົນນະ. ຄົນລາວຈະຂຽນວ່າ ຈະອ່ານວ່າກາຊວນ ຈະຮຽກວ່ານ້ຳມັນກາຊວນນະຄັບ. ກາຊວນກໍຄືດີເຊວນະ ແກັສໂຊຮໍກໍຄືແອັດຊັງນະ. ຄົນລາວ ຄົນລາວເຂົາຈະໄມ່ຮຽກວ່າດີເຊລກັບແກັສໂຊຮອລນະຄັບທຸກຄົນເນາະ. ອັນນີ້ກໍເປັນຄວາມຮູ້ຂອງຜົມດ້ວຍນະຄັບ ເປັນຄວາມຮູ້ຂອງຜົມດ້ວຍ ແລ້ວກໍເປັນຄວາມຮູ້ຂອງຄົນທີ່ດູນະຄັບທຸກຄົນເນາະ. ໂອເຄ ກັບບ້ານກັນ ກັບບ້ານກັນທີນີ້ນະຄັບ. ເງິນ 400,000 ກີບ ໄດ້ນ້ຳມັນຢູ່ທີ່ 17 ລິດນະຄັບ ໄມ່ເຖິງ 18. ໂອເຄ ຕັດພາບມາກັນຢູ່ກັບຕູ້ຄຳຄືເກົ່າພີ່ນ້ອງ. ເປັນຈັ່ງໃດ ເປັນຈັ່ງໃດ FC ເນາະ ຫຼັງຈາກທີ່ໄດ້ເບິ່ງໄດ້ຊົມແລ້ວພີ່ນ້ອງເອີຍ ຫຼັງຈາກທີ່ໄດ້ເບິ່ງໄດ້ຊົມແລ້ວກະຄິດເຫັນພິຈາລະນາເບິ່ງ ແມ່ນຄວາມຕູ້ຄຳເວົ້າບໍ່ພີ່ນ້ອງເອີຍເນາະ. ທາງບ່າວນ້ອຍປາກເຊທີ່ເພິ່ນໄດ້ເວົ້າອອກມາຫັ້ນເນາະ ດູຖູກເດັກປ້ຳພີ່ນ້ອງເອີຍເນາະ. ແຖມເພິ່ນຍັງເວົ້າໄດ້ວ່າ ເພິ່ນຂຽນກັບເປັນພາສາອັງກິດໄວ້ຢູ່ ແກັສໂຊຮອລກັບດີເຊລ ເພິ່ນວ່າພີ່ນ້ອງ ບັດເພິ່ນຂຶ້ນລົດ. ສຸກແລ້ວຄັບປ້າ ອ່ອນໆເລີຍ. ແຖມບອກວ່າບໍ່ໄດ້ສັງເກດ ເພິ່ນວ່າເນາະ. ເລື່ອງທີ່ເພິ່ນບໍ່ຢາກໃຫ້ເຈົ້າເຮັດເຈົ້າທຳ ເລື່ອງເພິ່ນບໍ່ຢາກໃຫ້ເຈົ້າສັງເກດ ເຈົ້າຄືຮູ້ຄືເຫັນແທ້ ບ່າວນ້ອຍເອີຍເນາະ. ເຈົ້າຢ່າດູຖູກເດັກປ້ຳອີກນະເນາະ. ເຖິງເຂົາຈະເປັນເດັກຢູ່ບ້ານນອກບ້ານນາ ແຕ່ເຂົາກະ ນັ້ນແຫຼະພີ່ນ້ອງເອີຍເນາະ. ເຖິງເຂົາຈະເປັນເດັກບ້ານນອກເນາະ ຫຼືວ່າເປັນຄົນທຳມະດາເນາະ ແຕ່ວ່າຄວາມຮູ້ເຂົາກະ ແຫຼະພີ່ນ້ອງເອີຍເນາະ. ການທີ່ຈະເຂົ້າມາເປັນເດັກປ້ຳເນີ້ຍ ເພິ່ນກະໄດ້ຖາມຂໍ້ມູນເນາະ ແລ້ວກະຝຶກໃຫ້ຮູ້ວິທີການເຕີມ ຫຼືວ່າວິທີການດູແລປ້ຳເນາະ. ກະຄືວ່າຫັ້ນແຫຼະພີ່ນ້ອງ ຫຼາຍຄົນກະຄືຊິໄດ້ເຫັນຂ່າວເນາະ ບາງເທື່ອກະປ້ຳລະເບີດມີຫຍັງເນາະ ເພິ່ນຮູ້ຢູ່ແລ້ວພີ່ນ້ອງເອີຍເນາະ. ແຕ່ບ່າວນ້ອຍປາກເຊກະຄືວ່າຫັ້ນແຫຼະ ເພິ່ນກະວ່າ ລົງໄປຖາມເດັກປ້ຳວ່າເດັກປ້ຳຊິຮູ້ເລື່ອງບໍ່ ອີ່ຫຍັງປະມານນີ້ຫັ້ນນະພີ່ນ້ອງເອີຍເນາະ. ຊຶ່ງໃນມຸມມອງຂອງຕົວຕູ້ຄຳເອງ ຕູ້ຄຳມອງວ່າ ໂອ້ ບ່າວນ້ອຍປາກເຊເນີ້ຍດູຖູກເດັກປ້ຳພີ່ນ້ອງເອີຍເນາະ. ເອົາ ພີ່ນ້ອງເອີຍ ສຳລັບຄລິບນີ້ເນາະ ສ່ຳວ່າບໍ່ແມ່ນ ຫຼືວ່າຜິດພາດປະການໃດ ກໍກາບຂໍໂທດຂໍອະໄພນຳຫຼາຍໆເນາະ. ເຮົາກໍເວົ້າໄປຕາມຄລິບຕາມຂໍ້ມູນທີ່ບ່າວນ້ອຍໄດ້ໄປເວົ້າໄປວ່າຫັ້ນແຫຼະເນາະພີ່ນ້ອງເອີຍ. ແຖມເພິ່ນຍັງເວົ້າອີກວ່າ ເພິ່ນບໍ່ໄດ້ຂຽນແກັສໂຊຮອລກັບດີເຊລ ເພິ່ນບໍ່ໄດ້ຂຽນ ເພິ່ນວ່າໄດ໋. ເພິ່ນບໍ່ໄດ້ຮູ້ບໍ່ວ່າມີພາສາອັງກິດໂຕກັບຢູ່ຂ້າງລ່າງນະ ຂຽນໄວ້ຢູ່ເນາະ. ພຽງແຕ່ວ່າຂ້າງບົນນະເປັນພາສາລາວ ຖ້າຢູ່ໄທກໍໜ້າຈະເປັນພາສາໄທເນາະ ແຕ່ຖ້າຢູ່ພາສາຂະເໝນກໍເປັນພາສາຂະເໝນແຫຼະພີ່ນ້ອງເອີຍ ແມ່ນບໍ່? ຕູ້ຄຳເວົ້າຜິດບໍ່ລະພີ່ນ້ອງ? ງຶດນຳບ່າວນ້ອຍເນາະພີ່ນ້ອງເນາະ. ເອົ້າ ກ່ອນອື່ນກະຊິໄດ້ຂໍຕົວຈົບຄລິບອຳລາພາຈາກພໍ່ແມ່ພີ່ນ້ອງໄປເນາະ. ຂໍຂອບຄຸນຂອບຄຸນຫຼາຍໆ FC ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ ຂອບຄຸນຂອບຄຸນຫຼາຍໆ. ສຳລັບຄລິບນີ້ ຕູ້ຄຳກໍຄືຊິໄດ້ຂໍຕົວກ່າວຄຳວ່າສຳບາຍດີ ແລະ ສະຫວັດດີຄັບ.